ངས་འདི་ནས་ལོ་གསར་བའི་ནང་དུ་ནང་ཞིང་དུ་ཞིག་ལོ་ལེགས་སྨིན་ཞིང་ཤེས་བྱ་རིག་པའི་མཚོ་མོ་རྒྱས་པའི་བཀྲ་ཤིས་སྨོན་ལམ་འདེབས། ལོ་གསར་བའི་ནང་དུ་དཔྱིད་ཀྱི་རིལ་མ་འཕེལ་ཞིང་དབྱངས་ཀྱི་མཚོ་མོ་རྒྱས་པའི་བཀྲ་ཤིས་སྨོན་འདུན་ཞུ། ལོ་གསར་ལ་བཀྲ་ཤིས་བདེ་ལེགས། རེད་ཡ། དེ་རིང་ནི་བོད་རྒྱལ་ལོ་2150 ཆུ་མོ་ཡོས་གི་ལོའི་གནམ་ལོ་གསར་དུ་བཞད་པའི་བཀྲ་ཤིས་དུས་བཟང་གི་ཉིན་མོ་རེད། ད་ལྟ་ཁྱེད་ཅག་གི་ཁྲ་ཆུང་མིག་གི་དཔྱད་དང་དར་ལུང་རྣ་བའི་གསོས་སུ་སྨིན་བཞིན་པ་འདི་ནི། བྱང་ཨ་རིའི་མདོ་སྨད་ས་གནས་རྒྱུན་ལས་དང་མདོ་སྨད་ཟློས་གར་ཚོགས་པ་གཉིས་ཀྱིས་མཉམ་འབྲེལ་གྱིས་བསྒྲུབས་པའི་དོ་དགོང་གི་དགོང་ཚོགས་ཆེན་མོ་ཡིན། ཡ། ཉི་ཤར་གྱི་སྲས་མོ། རྟེན་འབྲེལ་གྱི་ཐོག་མ། དེ་རིང་འདིར་ཕེབས་པའི་ཤ་རུས་གདུང་རྒྱུད་གཅིག་པའི་སྤུན་ཟླ་མིང་སྲིང་རྣམ་པ། ཁྱེད་རྣམ་པའི་ལོ་གསར་བཟང་། སྤྱི་ལོ་2023 ལོའི་མདོ་སྨད་ལོ་གསར་གྱི་རྟེན་འབྲེལ་ཐོག་མར་སྐུ་མགྲོན་རྣམ་པ་དང་མི་མང་ཚང་མ་སྐུ་བཞེངས་ཐོག་བོད་རྒྱལ་ཁབ་ཆེན་པོའི་རྒྱལ་གླུ་གཏོང་རྒྱུ། མདོ་རྒྱུད་ཁམས་གསུམ་བསྟན་པའི་ཕྱོགས་ཀུན་བྱམས་བརྩེས་སྐྱོང་། ནམ་མཁའི་ཀ་བ་བརྒྱ་ལྡན་དབུ་འཕང་དགུང་ལ་འདེགས། ཕུན་ཚོགས་སྡེ་བཞིའི་ལྷ་ཁང་ཡིད་དུ་འབྱུང་། ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་གི་སྐུའི་མཐོང་གྲོལ་རིན་པོ་ཆེ་མཎྜལ་དད་གསུམ་དག་འབུལ་དང་། སྣང་གསལ་མར་མེའི་ཞལ་མཇལ། རྒྱལ་བའི་ཞལ་གདམས་གསོལ་འདེབས་སོགས་འདོན་བཞུགས་མི་མང་རྣམ་པའི་སྐུ་པར་མཐོང་གྲོལ་རིན་པོ་ཆེ་མཇལ་དར་སྒྲོན་རྒྱུ། རིམ་བརྒྱུད་རྒྱལ་བའི་གསང་གསུམ་མ་ལུས་པ། ཀུན་ཏུ་ཅི་ཡང་འཆར་བའི་སྐྱེ་འཕྲུལ་གར། སྲིད་ཞིའི་བདེ་ལེགས་ཀུན་འབྱུང་ཡིད་བཞིན་ནོར། དངོས་བརྒྱུད་དྲིན་ཅན་བླ་མའི་ཚོགས་རྣམས། བདག་ཅག་གདུང་ཤུགས་དྲག་པོས་གསོལ་འདེབས་ན། དཔལ་ལྡན་མགོན་པོ་བསྟན་འཛིན་རྒྱ་མཚོ། སྐུ་ཚེ་མི་ཤིགས་བསྐལ་བརྒྱར་རབ་བརྟན་ཅིང་། བཞེད་དོན་ལྷུན་གྱིས་འགྲུབ་པར་བྱིན་གྱིས། མཛད་རིམ་གསུམ་པ། བྱང་ཨ་རི་མདོ་སྨད་ས་གནས་རྒྱུན་ལས་ཀྱི་ཚོགས་གཙོ་གཡས་སྒང་འོད་ཟེར་ལགས་ཀྱིས་མདོ་སྨད་ལོ་གསར་དགོང་ཚོགས་དང་འབྲེལ་བའི་གསུང་བཤད་གནང་རྒྱུ། སྤྱི་ལོ་2023 ལོ། རབ་གནས་ཆུ་མོ་ཡོས་ཀྱི་ལོའི་གནམ་ལོ་གསར་དུ་བཞད་པའི་དགའ་སྟོན་རྟེན་འབྲེལ་ལ་འཚམས་འདྲི་བཀྲ་ཤིས་བདེ་ལེགས་ཞུ། ཚང་མ་ལོ་གསར་བཟང་ང་། ལོ་གསར་བཟང་ང་། ཨོ། ཚང་མ་གི་རྟེན་འབྲེལ་བཟང་ང་། ལགས་སོ། དེ་རིང་བཀྲ་ཤིས་གནམ་ལོ་གསར་དུ་བཞད་པའི་མདོ་སྨད་ལོ་གསར་དགོང་ཚོགས་ཀྱི་རྟེན་འབྲེལ་མཛད་སྒོའི་ཐོག་མར། ལྷར་བཅས་སྲིད་ཞི་ཡོངས་ཀྱི་གཙུག་རྒྱན། ས་སྟེང་རྒྱལ་བསྟན་ཡོངས་ཀྱི་མངའ་བདག། འཛམ་གླིང་ཞི་བདེའི་དེད་དཔོན་ཆེན་པོ། བོད་ཁ་བ་གངས་ཅན་གྱི་མགོན་སྐྱབས་དང་དཔུང་གཉེན་གཅིག་པུ། སྤྱི་ནོར་༸གོང་ས་༸སྐྱབས་མགོན་ཐམས་ཅད་མཁྱེན་པ་མཆོག་གི་སྐུ་པར་མཐོང་གྲོལ་རིན་པོ་ཆེ་ལུས་ངག་ཡིད་གསུམ་གྱིས་གུས་ཕྱག་སྔོན་དུ་བཏང་བའི་སྒོ་ནས། དེ་རིང་བྱང་ཨ་རིའི་མདོ་སྨད་ལོ་གསར་དགོང་ཚོགས་ཀྱི་རྟེན་འབྲེལ་མཛད་སྒོའི་ཆེད་དུ་ཆིབས་བསྒྱུར་བསྐྱངས་པའི་དམིགས་བསལ་སྐུ་མགྲོན་གནས་ནང་བླ་མ་ཚེ་དབང་རིན་པོ་ཆེ་མཆོག་དང་། ཨ་ནི་ད་ལྟ་བོད་རིགས་སྤྱི་མཐུན་ཚོགས་པ་གི་ཚོགས་གཙོ་མཆོག། ཨ་ནི་བློ་གསལ་སྐྱེད་ཚལ་སློབ་གླིང་གི་སློབ་སྤྱི་མཆོག། ཕ་མའི་ཚོགས་ཆུང་གི་ཚོགས་གཙོ། དེ་བཞིན་ཚོགས་པ་ཆེ་ཁག་གི་ཚོགས་གཙོ་རྣམ་པ་དང་། ཚོགས་ཆེ་ཁག་གི་ཚོགས་གཙོ་རྣམ་པ། གཞན་ཡང་འདིར་ཕེབས་པའི་སྐུ་མགྲོན་རྣམ་པ་ལྷན་རྒྱས་ཡོངས་དང་། རྒྱ་ཆེའི་མི་མང་ཚང་མ་ལ་འཚམས་འདྲི་བཀྲ་ཤིས་བདེ་ལེགས་ཞུ། ཚང་མའི་སྐུ་ཁམས་བཟང་། ང་ཚོའི་བོད་ཀྱི་ཁ་རྒྱུན་ལ། བོད་རྟེན་འབྲེལ་གྱི་བདག་པོ་ཡིན་ཟེར་བ་ལྟར། ལོ་གསར་གྱི་ཉིན་མོ་ནས་བྱ་བ་ཡག་པོ་ཞིག་གི་འགོ་བཙུགས་ན། ལོ་གང་བོ་བྱ་བ་ལེགས་འགྲུབ་ཡོང་ངེས། ང་ཚོའི་རེ་བ་གསར་བ་ཞིག་དང་ཡིད་ཆེས་གསར་བ་ཟིག། བསམ་བློ་གསར་བ་ཟིག། འོ་དེ་མོ་ཟིག་ནས་ཁེངས་གི་ཡོང་གི་ཡོད་རེད། རྒྱུ་མཚན་དེ་ལ་བརྟེན་ནས་འབྱུང་འགྱུར་གྱི་ལོ་ངོ་ཧྲིལ་བོ་གཅིག་གམ། ཉིན་ཞག་360 ཐམ་པ་གི་ནང་ལོགས་ལ་ཡ་རབས་སྤྱོད་བཟང་གི་ལས་ལ་འབད་དེ། མི་ཚེ་གི་དོན་སྙིང་འཚོལ་བ་དེ་ང་ཚོའི་བོད་ཁ་བ་གངས་ཅན་གྱི་གཅེས་ནོར་ལྟ་བུ་ཆགས་བསྡད་ཡོད་རེད། བྱས་ཙང་ང་ཚོའི་བཀྲ་ཤིས་བདེ་ལེགས་ཞུ་ཟེར་བ་གི་རྟེན་འབྲེལ་དེ་གི་མཚོན་དོན་ཡང་ད་ག་རང་ཆགས་བསྡད་ཡོད་རེད། ང་ཚོ་ཚང་མས་ལོ་རྙིང་པ་གི་ནང་ལོགས་ལ་མ་འགྲིག་གི་བྱ་བ་དང་ལས་ཀ་མ་ལེགས་པ་རེ་བསྒྲུབས་ཡོད་ན་ཡང་དེ་ཕར་ར་བཞག་ནས། དེ་དག་གི་རྒྱུ་རྐྱེན་གང་ཡིན་ལ་བསམ་བློ་ནན་ཏན་བཏང་ནས། ལོ་གསར་བའི་ཉིན་མོ་དེ་རིང་ནས་བཟུང་ཡ་རབས་སྤྱོད་བཟང་དང་བདེན་པ་གཙུག་ཏུ་བཀུར་ནས། དྲང་ཚུགས་དང་ལྡན་པ། རྣམ་དཔྱོད་དང་ལྡན་པའི་སྒོ་ནས་ལག་གཉིས་ཀྱི་བྱ་བ་ཐག་གཅོད་པ་དང་། བྱམས་བརྩེ་གི་ངང་ནས་འཇིག་རྟེན་གྱི་སྣོད་བཅུད་གཉིས་ཀ་ཞི་བདེ་ཡོང་ཐུབ་མིན་ནི། ང་ཚོའི་འགྲོ་བ་ཡོངས་ཀྱི་ཐུན་མོང་མ་ཡིན་པའི་རྣམ་དཔྱོད་དང་ཤེས་རབ་ཉག་གཅིག་ལ་རག་ལས་ཡོད་པ་རེད། རྒྱུ་མཚན་དེ་ལ་བརྟེན་ནས་ཤེས་རབ་ཀྱི་མིག་དང་རྣམ་དཔྱོད་ཀྱི་བློ་གྲོས་མངའ་བ། བྱམས་སྙིང་རྗེ་གི་སེམས་ཁམས་ཡོད་པའི་བོད་མི་འཇིག་རྟེན་ཧྲིལ་བོ་འདི་ཧ་ཅང་མཁོ། བོད་ཁ་བ་གངས་ཅན་ལ་དེ་བས་ཀྱང་མཁོ། འདི་ནི་ལོ་སར་གྱི་རེ་བ་དང་སྨོན་ལམ་ཡིན། མཐའ་དོན། གངས་ཅན་འགྲོ་བའི་མགོན་པོ། འདི་ཕྱི་གཉིས་ཀྱི་སྐྱབས་གནས། ལྷ་གཅིག་ཕྱག་ན་པདྨོ། འཕགས་པ་སྤྱན་རས་གཟིགས་དབང་། རྒྱལ་དབང་ཡིད་བཞིན་ནོར་བུའི་སྐུ་ཚེ་སྲིད་མཐའི་བར་དུ་བརྟན་ཅིང་། ཁོང་གི་རླབས་ཆེན་གྱི་ཐུགས་ཀྱི་བཞེད་དགོངས་མཐའ་དག་ལྷུན་གྱིས་འགྲུབ་སྟེ། འཇིག་རྟེན་ཁམས་འདིར་ནད་ཡམས་འཁྲུག་རྩོད་མེད་པར། སྣོད་བཅུད་གཉིས་ཀར་ཞི་བདེ་དང་བག་ཕེབས་ཡོང་བ། བོད་ཀྱི་བདེན་མཐའ་མྱུར་དུ་གསལ་ཏེ། བོད་གཞིས་བྱེས་ལྷན་འཛོམས་ཡོང་བའི་བཀྲ་ཤིས་སྨོན་འདུན་ཞུ། ཨོ་ལགས་སོ། ཨ་ནི་དེ་རིང་ང་ཚོ་འདི་ལ་སྐུ་མགྲོན་རྣམ་པ་དང་ཨ་ནི་མི་མང་རྣམ་པ་ལྷན་རྒྱས་མང་པོ་ཞེ་ཅིག་ཕེབས་ཤག། རྣམ་པ་ལྷན་རྒྱས་ཚང་མ་ལ་སྙིང་ཐག་པ་ནས་བཀའ་དྲིན་ཆེ། ཨ་ནི་ད་ལྟ་ང་ཚོའི་འདི་ལ་ད་ལྟ་ང་ཚོའི་བོད་མདོ་སྨད་ཀྱི་ཟློས་གར་ཚོགས་པ་ངོས་ནས་ད་ལྟ་ང་ཚོའི་མཛད་རིམ་ད་ལྟ་ལེའུ་17་ཟིག་ད་ལྟ་གོ་སྒྲིག་ཞུས་ཡོད་རེད། འོ་དེ་ང་ཚོས་ད་ཅིག་ད་ལྟ་འདིའི་རྗེས་ལ་འགོ་བཙུགས་པ་ཡིན། རྣམ་པ་ལྷན་རྒྱས་ཚང་མ་གི་ཐུགས་ལྷོད་ལྷོད་བྱས་ནས་ནི་དེ་རིང་གི་ལོ་སར་གི་དགའ་སྤྲོའི་ཉིན་མོ་ཨ་ནི་ཐུགས་ལྷོད་ལྷོད་བྱས་ནས་བཞུགས་རོགས་གནང་ཅིག་ཞུ་བ་ཡིན། ཨ་ནི་དེ་དང་མཉམ་དུ་ད་ལྟ་ང་ནི་གསལ་བསྒྲགས་ཆུང་ཆུང་ཟིག་གཉིས་ཞུ་བ་ཡོད། གསལ་བསྒྲགས་དང་པོ་དེ་ལ། སང་ཉིན་གཟའ་ཉི་མ་གི་ཉིན་མོ་རེད་བ། འོ་འདི་ལ་ང་ཚོས་ད་ལྟ་གི་ཨ་མེ་རི་ཀ་གི་ཨ་རི་གི་ད་ལྟ་གྲོས་ཚོགས་ཀྱི་སྐུ་ཚབ་ཨ་ནི་ཇེམ་མེག་གྷ་ཝན་དེ་ད་ལྟ་བོད་རིགས་སྤྱི་མཐུན་ཚོགས་པ་གི་ཚོགས་ཁང་ནང་ཕེབས་ནས་བོད་རིགས་མི་མང་ཚང་མ་ལ་མཇལ་འདོད་དང་གཏམ་བཤད་གནང་གི་ད་ལྟ་ཁོང་གིས་ཐུགས་རེ་གནང་ཡོད་རེད། དེ་ནང་བཞིན་གྱི་ཨ་རིའི་གཞུང་གི་འདི་འདྲ་གི་གནད་ཡོད་མི་སྣ་ཅིག་གིས་ང་ཚོའི་བོད་མི་མང་ལ་འདི་འདྲ་གི་རེ་བ་ཆེན་པོ་བྱས་ནས་ཚུར་ཕེབས་དུས་སྐབས་སུ་ང་ཚོས་ཡང་བོད་མི་རྣམས་ཀྱིས་ཡང་དེ་ཐུགས་ལ་སིམ་ནས། ཨ་ནི་སང་ཉིན་ད་ལྟ་གཟའ་ཉི་མའི་ཉིན་ཞོགས་པ་དེ་ལ་ཨ་ནི་བོད་རིགས་སྤྱི་མཐུན་ཚོགས་པ་གི་ཚོགས་ཁང་ནང་ལོགས་ལ་མི་གང་མང་མང་མང་ཞིག་ཕེབས་ཐུབ་པ་གི་ཨ་ནི་གསལ་བསྒྲགས་ཅིག་གནང་རོགས་གནང་ཞུ་གི་འདུག། དེ་འདྲའི་སྐབས་སུ་མི་མང་ཚང་མ་གིས་ང་ཚོ་བདེན་པ་ལ་རྒྱབ་སྐྱོར་དང་། ལྷག་པར་དུ་ང་ཚོའི་བོད་དོན་སྒང་ལ་འདི་འདྲ་གི་རོགས་རམ་གནང་མཁན་གྱི་རླབས་ཆེན་གྱི་མི་སྣ་ཅིག་ཕེབས་དུས་སྐབས་སུ་ང་ཚོས་དེ་བས་ཀྱང་དགའ་དགའ་སྤྲོ་སྤྲོའི་ངང་ནས་རྒྱབ་སྐྱོར་གནང་བ་དེ་གལ་ཆེན་པོ་རེད། དེ་གཅིག་ཡིན། དེ་དང་འབྲེལ་བའི་སྒང་ནས་ཨ་ནི་སྤྱི་ཟླ་2་པའི་ཚེས་པ་4་ཉིན་མོ་བོད་རིགས་སྤྱི་མཐུན་ཚོགས་པ་གི་དཔལ་འབྱོར་འདུ་འགོད་དང་འབྲེལ་བ་སྒང་ནས་ཡང་ད་ལྟ་ང་ཚོ་གི་ཚོགས་ཁང་ནང་ལོགས་ལ་ཨ་ནི་ཅིག་ཁྲོམ་དེ་འདྲ་བསྟན་ཡ་རེད། ད་ནི་ཁ་ཟས་འདྲ་མི་འདྲ་བཙོང་ཡ་རེད། དེ་ད་ནི་དེ་འདྲ་སྒང་ལ་དཀའ་ལས་ཞེ་པོ་ཅིག་བརྒྱབ་བསྡད་ཡོད་རེད། དེ་འདྲའི་སྐབས་སུ་དེའི་ཉིན་མོ་མི་མང་གང་མང་མང་ཕེབས་ཐུབ་ཡ་དང་། ཨ་ནི་ད་ལྟ་བོད་རིགས་སྤྱི་མཐུན་ཚོགས་པ་གི་ཁ་སང་དེ་རིང་ཅིག་དེ་དང་འབྲེལ་བའི་སྒང་ནས་ཨ་ནི་ཁ་ཟས་བཟོ་ཡ་རེད། མོག་མོག་བཟོ་ཡ་རེད། དེ་འདྲ་གི་དཀའ་ལས་ཞེ་པོ་ཅིག་བརྒྱབ་བསྡད་ཡོད་རེད། དེ་ཚོའི་སྒང་ལ་ང་ཚོ་མི་མང་ཚང་མ་གི་ཡང་ཅིག་རྒྱབ་སྐྱོར་ཅིག་གནང་བ་ལ་སྙིང་ཐག་པ་ནས་རེ་འབོད་ཞུ་གི་འདུག། ཐུགས་རྗེ་གནང་། ད་ག་རང་ཡིན། དེའི་འགྲོ་ཨང་དང་པོ། ནང་ག་ཚོད་ཀུ་ཤུ་གི་སོ་རྒྱབ་ཡིན་ན་དེའི་འགྲོ་ཨང་དང་པོ་རེད། ཚང་མ་གི་ཕྱག་འཚལ་ཐུབ་ཡོད་ཐུབ་ན། དེའི་འགྲོ་ཨང་དང་པོ་རེད། བཀྲ་ཤིས་བདེ་ལེགས། ཚང་མ་གི་ཕྱག་གཅིག་འཚལ་རོགས་དང་ག་རེ། འོ་དེ་ལ། ཨང་གཉིས་པ། ཨང་གཉིས་པ་ཡིན་ལ་སོ། ད་ནི་འགྲོ་ཨང་གཉིས་པ་ཡིན་ལ་སོ། ཚང་མ་གི་ཕྱག་འཚལ་རོགས་དང་། ཐུགས་རྗེ་གནང་། ཐུགས་རྗེ་གནང་། ཡ། གསུམ་པ། ཨང་གསུམ་པ། དཔེ་ཡག་པོ། གསུམ་པ། ད་ནི་འགྲོ་ཨང་གསུམ་པ་རེད། ཨ་ནི་ཚང་མ་གི་ཕྱག་འཚལ་རོགས་གནང་། Tenzin Dolkar. Dolkar. Ready? ཟླ་བ། ཁྱོད་ཧན་ཚ་སོང་། Did I walk? ཡུལ་གྱི་ཉི་མ་ཤར་ནས་ཚེས། ས་ཁྱི་དུས་ཀྱི་ཟླ་བ་མཁའ་ནས་འཛུམ། བཀྲ་ཤིས་རྟེན་འབྲེལ་གླུ་དབྱངས་ངག་ནས་ལེན། བདེ་ལེགས་ཤིས་ཚིག་མེ་ཏོག་ལྷ་ལ་མཆོད། མཁན་སློབ་ཉི་ཟླའི་འོད་མདངས་སྔར་ལས་ཆེ། རྒྱལ་བསྟན་འཁོར་ལོའི་རྩིབས་སྟོང་གླིང་བཞིར་ཁྱབ། འཛམ་གླིང་ཞི་བདེའི་དཔལ་ཡོན་གོང་ལ་འཁྱིལ། བསམ་དོན་ཡིད་བཞིན་འགྲུབ་པའི་བཀྲ་ཤིས་ཤོག། བཀྲ་ཤིས་གནམ་ལོ་གསར་བའི་དུས་བཟང་ཚེས་དུས། འཚོ་བར་བདེ་སྐྱིད་ལྡན་པའི་རྟེན་འབྲེལ་ངང་གིས་འགྲིག་སོང་། འདི་ནི་སང་ཉིན་གྱི་སྐྱ་རེངས་གསར་བ་བསུ་བའི་གཡང་གི་རི་མ་ཡིན། འདི་ནི་འུ་ཅག་གི་རེ་བའི་འདུན་མར་བཅོལ་བའི་སེམས་ཀྱི་འོ་ཆུ་ཡིན། ཕུན་ཚོགས་རྫོགས་ལྡན་གསར་བའི་ཉི་གཞོན་མཁའ་ནས་འཛུམ་དུས། རྟེན་འབྲེལ་དགའ་སྟོན་གསར་བའི་ཡོ་ལང་རྣམ་པར་རྒྱས། འདི་ནི་ལྷན་འཛོམས་ཀྱི་སྤྲོ་སྣང་དཔལ་ལ་རོལ་བའི་སྐྱིད་ཀྱི་སྒོ་སྒྲ་ཡིན། འདི་ནི་ཤེས་དཔལ་གྱི་རིག་པའི་མཚོ་མོ་འཕེལ་བའི་བཀྲ་ཤིས་ཕྱྭ་གཡང་ཡིན། ཆོལ་གསུམ་ཁ་བའི་ལྗོངས་ཀྱི་བོད་རིགས་སྤུན་ཟླ་རྣམ་པ་ལོ་གསར་བཟང་། མཛའ་བརྩེ་ཕྱི་ཐག་རིང་བའི་གཞིས་བྱེས་སྤུན་གྲོགས་རྣམ་པ་ལོ་གསར་བཟང་། སྐྱིད་ཀྱི་གནམ་ལོ་གསར་བ། བདེ་སྐྱིད་ཀུན་འབྱུང་གི་རེ་བ་ལྗང་ཁུ། བློ་ཡངས་བདེ་སྐྱིད་ཀྱི་ཉི་གཞོན་གསར་བ། བཀྲ་ཤིས་གནམ་ལོ་གསར་བ། ནང་མི་གཞིས་འཛོམས་ཀྱི་སྒོ་སྒྲ་སྙན་མོ། ལྷད་མེད་སྨོན་འདུན་གྱི་འཚོ་བ་གསར་བ། ངའི་མདུན་ནས་ལོ་གསར་བའི་ནང་དུ་ནང་ཞིང་བཀྲ་ཤིས་ལོ་ལེགས་སྨིན་ཞིང་། ཤེས་བྱ་རིག་པའི་མཚོ་མོ་རྒྱས་པའི་བཀྲ་ཤིས་སྨོན་ལམ་འདེབས། ལོ་གསར་བའི་ནང་དུ་ཕྱུག་གི་རི་མ་འཕེལ་ཞིང་གཡང་གི་མཚོ་མོ་རྒྱས་པའི་བཀྲ་ཤིས་སྨོན་འདུན་ཞུ། ལོ་གསར་ལ་བཀྲ་ཤིས་བདེ་ལེགས། རེད་ཡ། དེ་རིང་ནི་བོད་རྒྱལ་ལོ་2150 ཆུ་མོ་ཡོས་གི་ལོའི་གནམ་ལོ་གསར་དུ་བཞད་པའི་བཀྲ་ཤིས་དུས་བཟང་གི་ཉིན་མོ་རེད། ད་ལྟ་ཁྱེད་ཅག་གི་ཁྲ་ཆུང་མིག་གི་དཔྱད་དང་དར་ལུང་རྣ་བའི་གསོས་སུ་སྨིན་བཞིན་པ་འདི་ནི། བྱང་ཨ་རིའི་མདོ་སྨད་ས་གནས་རྒྱུན་ལས་དང་མདོ་སྨད་ཟློས་གར་ཚོགས་པ་གཉིས་ཀྱིས་མཉམ་འབྲེལ་གྱིས་བསྒྲུབས་པའི་དོ་དགོང་གི་དགོང་ཚོགས་ཆེན་མོ་ཡིན། ང་དོ་དགོང་གི་དགོང་ཚོགས་འདིའི་ས་ཆའི་མདོ་འཛིན་པ་རྣམ་རྒྱལ་སྒྲོལ་མ་ཡིན། ང་དོ་དགོང་གི་དགོང་ཚོགས་འདིའི་ས་ཆའི་མདོ་འཛིན་པ་བསྟན་འཛིན་བློ་བཟང་ཡིན། ང་དོ་དགོང་གི་མདོ་འཛིན་པ་གསེར་ཆེན་ཡིན། ང་དོ་དགོང་གི་དགོང་ཚོགས་འདིའི་མདོ་འཛིན་པ་ཨ་རིག་འགྱུར་མེད་ཡིན། གཤམ་ནས་མདོ་སྨད་བྱིས་པའི་གྲོས་ཚོགས་ནས་རོལ་གཞས། ང་ཚོའི་སློབ་གྲྭའི་ལོ་འཁོར་དང་ཕ་མ་ལ་འཕྲིན་ཡིག་ཅིག་ཕུལ་རོགས་ཞེས་པ་ཞིག་འབུལ་རྒྱུ་རེད། ཚང་མས་དགའ་བསུ་གནང་རོགས། ཧེ་ལོ། འདིར་འདུག་ཚང་མ་ལ་ལོ་གསར་ཡག། ཨ་ནི་ད་ལྟ་ངས་འདི་ནས་ལེའུ་དང་པོ་རོལ་ཆ་མཉམ་དཀྲོལ་གཏོང་ནི་དེ་ངས་ཅི་ཙམ་ངོ་སྤྲོད་མདོར་བསྡུས་ཅིག་ཞུས་ན། འདི་སྤུ་གུ་དེ་ཚོ་གཟུགས་པོ་དེ་ཆེ་བོ་ལ་ལྟ་ཡོད་མ་རེད། ལོ་13 14 གི་མན་རེད། ཨ་ནི་ཚང་མ་འདི་བོད་ཡིག་སློབ་གྲྭ་རེད། ང་ཚོ་བོད་པའི་སློབ་གྲྭ་ནས་རེད། ད་ལྟ་ར་ཡོད་རེད། སྔོན་མ་ནས་སློབ་གྲྭ་རེ་སྦྱང་རྒྱུ་རེད། ད་གི་བོད་ཡིག་ཤེས་གི་ཡོད། བོད་སྐད་ཤེས་གི་ཡོད། ཨ་ནི་ད་ལྟའི་ཁ་ལ་མིའུ་ཟིག་ཤེས་གི་ཡོད། གཞས་འཁྲབ་ཤེས་གི་ཡོད། བཏང་ཤེས་གི་ཡོད། ད་བསྟོད་པ་ཅིག་དགོས་རེད། དེ་ནས་སྤུ་གུ་ཚོ་ལ་བསྟོད་པ་ཀྱང་ཡག་ག་ར། ཨ་ནི་ད་ལྟ་འདི་ནས་ཡང་ང་ཚོ་ཞེ་བོ་མཁས་པ་རེད། ཕུལ་དུ་བྱུང་བ་ཧ་ལས་པ་ད་མ་རེད། ཚང་མ་གསར་བ་རེད་པ། ཚང་མ་ཨ་མི་རི་ཀ་ནས་ཤེས་རྒྱུ་རེད། ཨ་མི་རི་ཀ་ནས་འཚར་ལོངས་བྱུང་རྒྱུ་རེད། ད་གི་ཡག་པོ་ཡག་པོ་མ་ཡོང་ན་དགོངས་འགལ་མེད་པར་བྱེད། ང་ཚོ་ད་ཨ་རིའི་ནང་གི་སྤུ་གུ་ཚོའི་ནང་ནས་བོད་པའི་སློབ་གྲྭ་དེ་ལས་ཡག་ག་ཡོད་རེད། བོད་པའི་སློབ་གྲྭ་ནང་ནས་ཁོང་ཚོ་འདི་ནས་ཡང་མིའུ་ཟིག་སྦྱང་ནི་དེ་ལས་ཡག་ག་ཚོ་རེད། དེ་ནས་ང་ཚོ་འདི་དང་པོ་འདི། ང་ཚོས་བོད་པའི་སློབ་གྲྭ་བཙུགས་ནས་ལོ་འཁོར་25 ད་ལོ་མཛད་སྒོ་བྱས་རེད། དེའི་གཞས་ཅིག་ང་རང་ཚོའི་བོད་པའི་རྒན་ལགས་རྒན་རྒྱལ་མཚན་ལགས་ཀྱིས་གཞས་ཚིག་ཅིག་རྩོམ་རེད། ཨ་ནི་དེ་ལ་གདངས་བཟོ་ནི་ང་རེད། ང་དེ་རོལ་མོ་རྒན་ལགས་རེད། བོད་པའི་སློབ་གྲྭ་ནང་ནས་རྒན་ལགས་གཅིག་གིས་ཚིག་བཟོས། ད་གི་ངས་དེ་ལ་གདངས་བཟོས་ཅིག་བཟོ་ག་ཅི་རེད། ད་གི་ད་དེ་དོ་དགོང་ཅིག་བཏང་ཡིན་ན་ཁོ་རིང་པོ་ཡོད། ཁོང་ཚོའི་རིང་པོ་དེ་ཡང་ང་ཚོ་དེ་ལེའུ་རིང་དྲགས་དེ་ཐུང་བར་བཏང་བཞག་ཡོད། ད་གི་ད་ལྟ་དེའི་མིང་ལ་ག་རེ་འདུག་ལོ་འཁོར་25འི་དུས་དྲན་ཟེར་ཏེ་བོད་པའི་སློབ་གྲྭ་ནས་གསར་གཏོད་བྱེད་རྒྱུ་རེད། ང་ཚོ་ད་དང་པོ་བཏང་ཡིན་ང་ཚོ། འོ་དེ་ནས་གཉིས་པ་ཡང་འདུག་ཀྱང་གཉིས་པ་དེ། ང་ཚོ་མདོ་སྨད་གི་དམངས་གཞས་ཅིག་རེད། གདངས་དེ་ཚིག་དེ་ཡང་ངས་བཟོ་རྒྱུ་རེད། ད་གི་ཨ་ལ་ལ་ཟེར་དེ་ཡོད། དེ་གཉིས་ཆ་དང་པོ་བཏང་ཡིན། ཐུགས་རྗེ་ཆེ། ད་ལྟའི་བར་དུ་ཆི་ཟིག་ཟེར་རྒྱུ་ན། ཆེད་ལས་ཀྱི་རོལ་མོ་གི་དགེ་རྒན་ཡོང་ནས། ལྷག་པར་དུ་བོད་ཁྱིམ་སློབ་གྲྭ་ཁག་དང་། སམ་བྷོ་ཊ་བོད་ཁྱིམ་སློབ་གྲྭ་ཁག་ལ་སོགས་པ་འདི་གི་རྒྱ་གར་གྱི་ནང་ལོགས་ནས་ཡང་ཆེས་རོལ་མོ་གི་དགེ་རྒན་དེ་ཚོ་ལ་ཡང་མཛུབ་སྟོན་གནང་མྱོང་ནོ་གི་དེ་མོ་གི་དགེ་རྒན་ཟིག་རེད། དེ་མ་ཟད་ཀྱི་སྤྱི་ནོར་༸གོང་ས་༸སྐྱབས་མགོན་ཆེན་པོ་མཆོག་གི་ཐབས་བཀོད་ཀྱི་འོག་ནས་སི་ཅཱ་བོད་ཁྱིམ་སློབ་གྲྭ་ནས་ཁོང་གིས་ལོ་གང་མང་ཟིག་ག་ཕྱག་ལས་གནང་མྱོང་ནི་དེ་མོ་ཟིག་རེད། དེ་གི་སྟེང་ན་ཐམ་ཐོག་དང་པོ་འདི་ན་འཁྲབ་སྟོན་ཡེད་གོ་ནོ་བྱིས་པ་དེ་ཚོ་རྒན་ཁྲིན་ཁོ་གི་མཛུབ་སྟོན་གྱི་འོག་ནས། ཆི་ཟིག་རེད་ཟེར་རྒྱུ་ན། ད་འདི་གི་ད་ནི་ཞིག་གི་ཐོག་དང་པོ་གླུ་བླངས། དེ་ནས་ཞབས་བྲོ་འཁྲབ། ད་ལྟ་ཡིན་རྒྱུ་ན་འབུད་རྡུང་དཀྲོག་གསུམ་ལ་སོགས་པ་གང་དང་གང་ལ་ཡང་ཆ་རྒྱུས་ཟབ་མོ་ཡོད་ནོ་གི་འདི་མོ་གི་གཞོན་སྐྱེས་དག་དག་སྐྱེད་སྲིང་ཡོད་ནོ། རྣམ་པ་ཚོས་བལྟས་ན་མྱིག་གིས་རིག་རྒྱུ་ཡོད་ནོ། ཉན་ན་རྣ་གིས་གོ་རྒྱུ་ཡོད་ནོ་འདི་མོ་ཟིག་རེད། དེ་མ་ཟད་གི་དོ་དགོང་ཡིན་རྒྱུ་ན་ཡང་འདི་ནས་ཞ་ཡི་15། ལོ་6་ནས་ཡར་འཁོར་རེ་10་ཡོད་ནོ་ད་འདི་མོ་གི་ཞ་ཡི་15་ད་འདིའི་གར་སྟེགས་སྒང་ང་ཡོང་ཡང་ཞབས་བྲོ་འཁྲབ་ཀྱི་ཡོད། འདི་ཆི་ཟིག་ཟེར་རྒྱུ་ན། འདི་དང་འདི་ལྟ་བུའི་འུ་ཚོ་ཡིན་རྒྱུ་ན་ཞིག་གི་བལྟས་བསྡད་ན། གྲུབ་འབྲས་མངོན་སུམ་གྱི་མཐོང་རྒྱུ་ཡོད་ནོ་གི་འདི་མོ་གི་གྲུབ་འབྲས་འདི་ཐམས་ཅད་གི་ཆི་ཟིག་ཟེར་རྒྱུ་ན། རྒན་བདེ་སྐྱིད་དང་དེ་ནས་ཁོང་གི་འདི་གར་ས་རྒན་ཁྲིན་ཁོ་དང་ཁོང་གི་བུ་མོ་བདེ་སྐྱིད་མེ་ཏོག་འདི་རྣམ་པ་གཉིས་ཀྱི་བཀའ་དྲིན་ནས་ཟེར་རྒྱུ་དེ་འདྲ། དེ་གི་སྟེང་ན་ཚང་མས་གོ་སྐབས་འདི་བརྒྱུད་ནས་དེ་ནས་རྒན་ཁོང་ང་ཞེ་གི་ལག་པ་ཚ་གི་འདུག་རྒྱུ་གི་དགའ་བསུ་ཟིག་ན་ཆོག་གི། གཤམ་ནས་དེ་རིང་དགོང་དག་གསར་དུ་ལམ་ན་བབས་མ་ཐག་པ་གི་ཞ་ཡི་ལོ་6་ནས་10་བར་གི་ཞ་ཡི་15་འདི་གི་ང་ཡོང་དེ་ནས་བཞག་གི་ཨ་ཁུ་ཉི་མ་དྲོ་དྲོ་ཟེར་གོ་ནོ་གི་ཞབས་བྲོ་ཟིག་འཁྲབ་རྒྱུ་རེད། དེ་གི་སྟེང་ན་ཞ་ཡི་འདི་ཚོ་ཡང་ཞེ་གི་དགའ་བསུ་ཟིག་ཡེད་རྒྱུ་རེ་བ་ཡིན། རྡུང་ལེན་པ་ཨ་ཁུ་བསོད་ནམས་ཚེ་རིང་ལགས་ལ་སྙིང་ཐག་པ་ནས་ཐུགས་རྗེ་ཆེ་ཞུ། ཞིག་གི་མི་མང་ལངས་ཐལ། གཤམ་ནས་མདོ་སྨད་བྱིས་པའི་སྤྲོ་ཚོགས་ཞབས་བྲོའི་རུ་ཁག་ནས་སྙན་མོ་ངག་གི་འགྱུར་ཁུག་དང་ལྡེམ་མྱུར་ལུས་ཀྱི་སྟངས་སྟབས་བར་ནས་དགའ་བ་ལ་དང་སྐྱིད་པ་ལ་ཞེས་པའི་ཞབས་བྲོ་ཅིག་འབུལ་རྒྱུ་རེད། ཚང་མས་དགའ་བསུ་གནང་རོགས། གཤམ་ནས་སློབ་མ་ཆུ་བཟང་སྒྲོལ་མ་ནས་ལོ་གསར་ཞེས་པའི་གླུ་གཞས་ཤིག་འབུལ་རྒྱུ་རེད། ཚང་མས་དགའ་བསུ། སྒྲོལ་མ་མཚོན་གྱི་ན་དོ་དགོང་གི་བྱང་ཨ་རིའི་མདོ་སྨད་ས་གནས་རྒྱུན་ལས་དང་མདོ་སྨད་ཟློས་གར་ཚོགས་པ་གི་གོ་སྒྲིག་ཡིན་ནོ་གི་དགོང་ཚོགས་འདིའི་གར་སྟེགས་སྒང་ང་ཐེངས་དང་པོ་ཡིན་ནི་རེད། དེ་གི་དང་ན་ཚང་མས་དམིགས་བསལ་གི་དགའ་བསུ་ཟིག་ན་ཆི་མོ་རེད། གླུ་མ་ཁོང་གི་སྐད་ངག་ནམ་ཡང་འགྱུར་བ་མེད་པའི་སྨོན་འདུན་དང་མཉམ་དུ། གཤམ་ནས་བསྟན་འཛིན་དམངས་སྐྱིད་དང་བསྟན་འཛིན་འཆི་མེད་གཉིས་ཀ་གིས་བཀྲ་ལ་ཤིས་པ་ཟེར་ནས་ཞབས་བྲོ་ཟིག་འཁྲབ་རྒྱུ་རེད། གོང་གི་གླུ་མ་ཆུང་ཆུང་འདི་གཉིས་ཀྱི་ཞབས་བྲོ་འཁྲབ་སྟངས་བལྟས་ན། མཚོ་སྔོན་པོ་གི་མཚོ་ཁ་ནས་ཞབས་བྲོ་འཁྲབ་གོ་ནི་ཟིག་རིག་གི། དེས་ན་ཨ་ཞེ་ལོ་རྗེས་མ་གི་ནང་འདི་ན་བྱིས་པ་མང་ང་ཟིག་ཡོད་གི། ཨ་ཞེ་ལོ་སར་ཡང་ཞབས་བྲོ་མང་ང་ཟིག་གྲ་སྒྲིག་ཡོད་རྒྱུ་དེ་ཨ་ཞེ་རེ་བ་དང་ཡིད་ཆེས་ཀྱི་ཁྲོད་ནས་གར་སྟེགས་སྟེང་མང་ང་བྱོན་རྒྱུ་ངའི་རེ་བ་ཡིན་ཟེར་གོ་ནི་དེ་ཡིན། དེའི་ཤུལ་ནས་ཡིན་ན། གསར་སྐྱེས་གླུ་བ་ཆུང་ཆུང་ཚེ་རིང་དོན་གྲུབ་ཀྱི་ནམ་མཁའི་ལྷ་མོ་ཟེར་གོ་ནོ་ཞིག་གི་གླུ་གཞས་ཤིག་གྲ་སྒྲིག་ཡོད་གི། དེ་ན་ད་ཨ་ཞེ་གླུ་བ་ཆུང་ཆུང་ཚེ་རིང་དོན་གྲུབ་ཁོ་རང་གར་སྟེགས་སྟེང་གདན་འདྲེན་བྱས་ན་ཆི་མོ་རེད། ཐུགས་རྗེ་ཆེ། གཤམ་ནས་བྱང་ཨ་རིའི་མདོ་སྨད་ཟློས་གར་ཚོགས་པའི་ཚོགས་གཙོ་མགོན་པོ་བཀྲ་ཤིས་ལགས་ཀྱིས་གླུ་དབྱངས་མཚོ་སྔོན་མོ་ཞེས་པ་འབུལ་རྒྱུ་རེད། ཚང་མས་དགའ་བསུ་གནང་རོགས། སེམས་དྭངས་གསལ་ཆུ་ལ་དེ། ཉ་ཆ་ཙི་ཅི་བ་ཆུ་ཡི་དྲན། མཚོ་སྔོན་མོ་ཕ་མའི་ཁ་མ་རེད། འབྲུག་ས་དང་ཡང་ན་ནོར་ལུག་མ། ད་ནོར་ལུག་མང་བ་ཚང་ལ་དེ། ཅི་ཆ་ཤེས་ཇི་བ་ཚ་ཡི་དྲན། ཚ་རིང་ག་ཕ་མའི་ཁ་མ་རེད། ཕ་མའི་ཕ་མའི་ཁ་མ་རེད། ཕ་མའི་ཁ་མ་རེད། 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 དེ་ནས་ཁོང་གི་གླུ་ངག་རོལ་མྱོང་ཡོད་ནི་རེད། ལྷག་པར་དུ་ད་གང་དེ་ནས་མགོན་པོ་བཀྲ་ཤིས་ཁོ་རང་ཉིད་ཀྱི་བཤད་ནོ་ནང་བཞིན་གྱི་ཡང་ཉེ་ལམ་ཁོས་མཚོ་སྔོན་པོ་སོགས་ནང་འདི་མོ་གི་བརྩམས་ཆོས་གསར་བ་ཞིག་དྲ་ལམ་མ་བཀྲམ་ཡོད་ནི་རེད། དེ་གི་ནང་ན་ཚང་མས་དོ་དགོང་གི་གླུ་གཞས་གི་རོལ་མྱོང་ཡིན་ནོ་གི་མི་ཚད་གི། དེ་ཧན་ཆེན་ཡང་ཆི་ཟིག་ཟེར་གྱི་ན། གསར་དུ་ལམ་མ་བུད་བཏང་ནོ་གི་གླུ་བ་མགོན་པོ་བཀྲ་ཤིས། ཡང་ན་ཁོང་གི་མ་འོངས་པའི་མི་ཚེ་གི་མདུན་ལམ་གི་ཆེད་དུ་ཁོང་གི་བརྩམས་ཆོས་ལ་ཡང་ཅིག་རྒྱབ་སྐྱོར་གི་རྣམ་པ་གི་ཆེད་དུ་ཚང་མས་དོ་ཁུར་དང་། ཡང་ན་བོད་ནང་གི་བཤད་སྟངས་ལྟར་བཤད་ན་ཚང་མས་སྙིང་དམར་དང་པོ་ད་སྟོབས་ཀྱི་ཞིག་གནང་རྒྱུ་རེ་བ་ཡིན། གཤམ་ནས་ཡིན་ན་མདོ་སྨད་གི་གཞོན་ནུ་མ་གི་རུ་ཁག་གི་ཞབས་བྲོ་ཟིག་གཞོན་པ་ང་ཚོ་ཟེར་ནས་ཞབས་བྲོ་ཟིག་ཁྱེར་རེ་གར་སྟེགས་སྒང་ཐོན་ཡོད་གི། དེ་དང་ན། ཞབས་བྲོ་བ་རྣམ་པ་ཚང་མ་ཡར་གར་སྟེགས་སྒང་ཕེབས་རོགས་གནང་། ང་ཡི་མིང་ལ་བསྟན་འཛིན་ཆོས་སྐྱིད་ཟེར། བོད་པའི་ལོ་གསར་ཡོད། དེ་རིང་ཉི་མ་བཟང་། དེ་རིང་དུས་ཚོད་བཟང་། ཕ་མ་མཉམ་དུ་འཛོམས། བཀྲ་ཤིས་ཁ་བཏགས་འཐེན། སྤུན་ཟླ་མཉམ་དུ་འཛོམས། བཀྲ་ཤིས་གླུ་ལེན། ང་ཚོས་བོད་སྐད་བཤད། ང་ཚོས་བོད་ཆས་བཤད། ང་ཚོས་བོད་བྲོ་འཁྲབ། ང་ཚོས་གཉིས་ཀ་བྱེད། ཚང་མ་ལོ་གསར་བཀྲ་ཤིས་བདེ་ལེགས། Feel it? Can you feel it? Whoa, yeah. Whoa, whoa. Can you feel it? Can you feel it? Oh, yeah. Oh, 준비하시고. འདུ་ཚོགས་ཁྲོམ་པའི་དགའ་བའི་དགོད་སྒྲ་ལྷན་དུ་ལག་ཟུང་ཐལ་མོ་རྡེབ། རེད་ཡ། འདིར་བཞུགས་ཀྱི་རྒྱ་ཆེ་བའི་ལྟ་མཁན་དང་བརྙན་འཕྲིན་གྲོགས་པོ་རྣམ་པ། བརྙན་འཕྲིན་དང་དྲ་ལམ་བརྒྱུད་ནས་དོ་དགོང་གི་ལོ་གསར་དགོང་ཚོགས་འདིར་གསན་གཟིགས་གནང་བཞིན་པའི་ཆོལ་གསུམ་བོད་རིགས་སྤུན་ཟླ་རྣམ་པ། བྱང་ཨ་རིའི་མདོ་སྨད་ས་གནས་རྒྱུན་ལས་དང་མདོ་སྨད་ཟློས་གར་ཚོགས་པ་གཉིས་ཀྱིས་གཙོ་སྒྲུབ་མཛད་པའི་བོད་ཆུ་མོ་ཡོས་ཀྱི་གནམ་ལོ་གསར་དུ་བཞད་པའི་བཀྲ་ཤིས་དགའ་སྟོན་གྱི་ལོ་གསར་དགོང་ཚོགས་ཆེན་མོ་ད་ལྟ་མཇུག་སྒྲིལ་ལ་ཉེ་བའི་སྐབས་འདིར། མཇུག་མཐར་༸གོང་ས་ཡིད་བཞིན་ནོར་བུ་མཆོག་གི་སྐུ་ཚེ་གཟི་བྱིན་ཆེ་ཞིང་། ཐུགས་དགོངས་མཐའ་དག་གེགས་མེད་ལྷུན་གྲུབ་ཡོང་བའི་བཀྲ་ཤིས་སྨོན་འདུན་ཞུ། བོད་གཞིས་བྱེས་གཉིས་སུ་གྱེས་པའི་ཆོལ་གསུམ་བོད་རིགས་སྤུན་ཟླ་རྣམས་བོད་ཀྱི་རྒྱལ་ས་ལྷ་སར་མཉམ་འཛོམས་བྱུང་སྟེ། བདེ་སྐྱིད་རྫོགས་ལྡན་གྱི་ཉི་གཞོན་གསར་བ་ཞིག་བསུ་བའི་སྨོན་ལམ་འདེབས། ལོ་གསར་བའི་ནང་དུ་མི་ན་ཚ་མེད་ཅིང་ཕྱུགས་ག་གོད་ཁ་མེད་ནས་ཡུལ་ཁམས་ཐམས་ཅད་བདེ་ཞིང་སྐྱིད་པའི་བཀྲ་ཤིས་སྨོན་ལམ་འདེབས། ལོ་གསར་བའི་ནང་འདིར་ཆེས་རྒན་པ་རྣམས་ཚེ་ཐག་རིང་ཞིང་། ཆུང་གཞོན་པ་རྣམས་འདབ་ལག་རྒྱས་པ། ཁ་ལས་དགེ་ཞིང་བསམ་དོན་རི་མོ་འགྲུབ་པའི་བཀྲ་ཤིས་སྨོན་ལམ་འདེབས། ལོ་གསར་བའི་ནང་དུ་ཀ་མད་སུམ་ཅུའི་དབྱངས་རྟ་གླུ་རུ་གྱུར་ཞིང་། འོ་ཞོའི་དྭངས་མ་ལེན་པའི་ཆུང་བྱིས་པ་རྣམས་ཀྱི་ཁ་ལས་རླུང་རྟ་དར་བའི་བཀྲ་ཤིས་སྨོན་ལམ་འདེབས། ལོ་གསར་བའི་ནང་དུ་བོད་མི་རྣམས་མཐུན་ལམ་རྡོག་རྩ་གཅིག་སྒྲིལ་ཡོང་ཞིང་། བོད་ཀྱི་དབུ་འཕང་དགུང་ལ་འདེགས་པའི་བཀྲ་ཤིས་སྨོན་ལམ་འདེབས། བཀྲ་ཤིས་སྨོན་ལམ་ཕུན་སུམ་ཚོགས་པར་ཤོག། འཁྲབ་སྟོན་དང་ལས་གཞི་སོགས་ལ་རམ་འདེགས་དང་། དབྱངས་ཅན་འགྱུར་ཁུག་གློག་གི་འོད་སྣང་སོགས་ཀྱི་མཛེས་སྡུག་དང་སྙན་པའི་སྒྲ་ཡི་རམ་འདེགས་གནང་མཁན་ཌི་ཇེ་ཚེ་རིང་ཕུན་ཚོགས་དང་། བློ་གསར་རྣམ་པ་གཉིས་ལ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་གི་ཡོད། ཁོང་གཉིས་ཀ་འདྲ་བོ་ཟེར་ན་ང་ཚོ་སྤྱིར་བཏང་ཡིན་ན་དགོང་དག་སྐྱིད་པོ་གི་ལས་རིམ་རེད། དེ་ཡིན་ན་ཡང་ཞོགས་ཀ་ནས་ང་ཚོ་ལ་འདི་ཚང་མ་གི་རིན་མེད་ཀྱི་ཐོག་ནས་འདི་འདྲ་བྱས་ན་ང་ཚོ་ལ་ཞབས་ཕྱི་ཞུས་ཡོད་རེད། དེ་ལ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་གི་ཡོད། རྣམ་པ་གཉིས་བདག་གི་ཐོག་ལ་ཕེབས་རོགས། ཐུགས་རྗེ་ཆེ། ཐུགས་རྗེ་ཆེ། གསུམ་པ་དེ་ལ། ལོ་གསར་གྱི་ཉིན་འདིར་དབུ་ཆང་དང་མཆོད་ཆང་གི་སྣང་བ་ལ་བར་སྣང་ཁམས་ཐུར་ཆིབས་པའི་བར་ནང་གི་ཕྱག་ལས་གནང་མཁན་ཀུན་དགའ་དང་མགོན་པོ་བཀྲ་ཤིས། སྐལ་བཟང་ཆོས་སྒྲོན། བཀྲ་ཤིས་སྐྱིད་རྣམ་པ་བཞི་ལ་སོགས་པའི་ད་མང་པོ་ཅིག་གི་འདི་ཕྱག་རོགས་མང་པོ་ཞིག་གནང་ཡོད་རེད། ན་ཆུང་གི་བུ་མོ་དང་བུ་བུ་མོ་མང་པོ་ཞིག་གི་འདི་ལ་ང་ཚོ་དཀའ་ལས་བརྒྱབ་སྟེ་ནི་ཕྱག་རོགས་གནང་ཡོད་རེད། ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ། ད་གཅིག་གཅིག་བྱས་ན་ང་ཚོ་ཕར་ལྟ་སྒང་ལ་སྐད་བཏང་དགོས་ཡིན་ན་ང་ཚོ་ལ་དུས་ཚོད་མང་པོ་ཞིག་ཅིག་ཟ་འགྲོ་གི། ད་ག་ཡང་དེ་མ་དགོས་པ་ཅིག་ཚང་མ་ལ་ང་ཚོ་འདི་ལ་ཕྱག་རྟགས་དང་དེ་འདྲའི་གི་ཁ་བཏགས་མང་པོ་ཅིག་གྲ་སྒྲིག་བྱས་ཡོད་དེ། དེ་ཡང་ཁོ་ཅིག་སྐུ་ཚབ་ཚབ་ཅིག་ཡོང་ནས་ནི་ལེན་བཞག་ཡིན་ན། དེ་ཡག་ས་རེད། གཅིག་གཅིག་གཅིག་ཡོང་བ་ཡིན་ན་ང་ཚོ་དུས་ཚོད་མང་པོ་ཞིག་ཅིག་འཕྲོ་བརླག་བཏང་གི་རེད། བཀའ་དྲིན་ཆེ། དེ་ང་ཚོས་འདི་ཕྱག་རྟགས་དང་དེ་ཚོ་མ་ཚང་མ་ལ་ཨ་ནི་ལག་པ་ལ་འབྱོར་བཅུག་གི་ཡིན། ཨ་ནི་བཞི་པ་དེ་ལ་ལོ་གསར་མཛད་སྒོ་སྟེང་གི་བྱིས་པ་ཚོའི་རིག་གཞུང་འཁྲབ་སྟོན་དང་གླུ་གཞས་རོལ་མོ་སོགས་འཁྲབ་ཁྲིད་གནང་མཁན་གྱི་རྒན་འཕྲིན་ལས་རྣམ་རྒྱལ་དང་བདེ་སྐྱིད་མེ་ཏོག་རྣམ་པ་གཉིས་ལ་ཐུགས་རྗེ་ཆེ་དང་ཆབས་ཅིག་ཏུ་ཐུགས་རྗེ་ལེགས་འབུལ་གྱི་ཕྱག་འཁྱེར་ཡང་ཡོད། སྡིངས་ཆའི་ཐོག་ལ་ད་ཕེབས་མ་དགོས་པ་ཅིག་ཁོང་ཚོ་ལ་ཡང་འདི་ག་རེ་ཟ། བདེ་སྐྱིད་མེ་ཏོག་གཅིག་པོ་ཕེབས་བཞག་ན་འགྲིག་ས་རེད། དེ་གི་ཁོང་རྣམ་པ་གཉིས་ལ་སྙིང་ཐག་པ་ནས་ཐུགས་རྗེ་ཆེ། ཁོང་གཉིས་ཆེད་དུ་ད་ནི་དེ་དང་རྣམ་པ་ཀུན་ཏུ་དངོས་གནས་དྲང་གནས་ཀྱི་ཅིག་དཀའ་ལས་སྐུ་ཚེགས་ལ་མ་འཛེམས་པ་ཅིག་ང་ཚོ་མདོ་སྨད་ཀྱི་བྱིས་པ་མང་པོ་ཅིག་ལ་ཉིན་མཚན་དུས་དྲུག་ཏུ་ཕྱག་ལས་མང་པོ་ཞིག་ཅིག་གནང་གི་ཡོད་རེད། ཁོང་ཚོ་ཅིག་ད་ང་ཚོ་དགུན་ཁ་གི་དུས་དེ་ལ་ཅིག་ནང་ལོགས་ལ་འཁྲབ་ས་དང་ཚོགས་ས་དེ་ནས་མ་རག་པ་ཅིག་མཚམས་མཚམས་ལ་དེ་ནས་གནམ་གཤིས་གྲང་མོ་ལ་ཆུ་མོ་ནས་འཁྲབ་དགོས་པ་དང་དེ་ནས་མང་པོ་ཅིག་ཡོང་གི་ཡོད་རེད། དེ་ནས་མ་འོངས་པ་ཡིན་ན་ཡང་ནི་མདོ་སྨད་ཀྱི་བྱིས་པ་མང་པོ་ཅིག་ལ་ཞབས་ཕྱི་ཞུ་ཡ་ལ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་གི་ཡོད། དེ་རིང་དགོང་དག་ང་ཚོ་འདི་ལས་རིམ་དེ་ཡོངས་སུ་མཇུག་རྫོགས་པ་རེད། ད་གང་ལྟར་ཅིག་ཡང་ས་བཅད་མ་སྟོང་བ་ཙམ་ཅིག་མདོ་སྨད་ས་གནས་ཚོགས་གཞོན་གྱི་ངོས་ནས་ཚང་མ་ལ་གང་ལྟར་ཐུགས་རྗེ་ཆེ་ཞེས་ཅིག་ས་བཅད་མ་སྟོང་བ་ཙམ་ཞིག་འདི་ཅིག་ཡིན། དེ་གི་ང་ཚོ་དུས་ཚོད་གི་དབང་གིས་ཚང་མ་གྲ་རྒྱས་པོ་ཅིག་བྱེད་ཡ་གི་དུས་ཚོད་འདྲ་ཟིག་མེད་གི། དེ་གི་ཐོག་མར་སྤྱི་ནོར་༸གོང་ས་༸སྐྱབས་མགོན་ཆེན་པོ་སྐུ་འབུམ་མཐོང་གྲོལ་རིན་པོ་ཆེ་ལ་གུས་ཕྱག་སྔོན་དུ་བཏང་བའི་སྒོ་ནས། བོད་རྒྱལ་ལོ་2150། སྤྱི་ལོ་2023ལོའི་བྱང་ཨ་རིའི་མདོ་སྨད་ས་གནས་ལོ་སར་དགོང་ཚོགས་ཀྱི་བཀྲ་ཤིས་པའི་རྟེན་འབྲེལ་མཛད་སྒོའི་སྟེང་དངོས་སུ་ཆིབས་བསྒྱུར་གནང་བའི་ད་སྐུ་མགྲོན་མང་བ་ཟིག་ཡོད་རེད། གཅིག་གཅིག་གཉིས་གཉིས་བྱས་ན་ཚང་མ་གི་མཚན་སྨོས་མ་དགོས་པ་བྱས། ཚང་མ་ལ་མདོ་སྨད་ས་གནས་རྒྱུན་ལས་དང་མདོ་སྨད་མི་མང་ལ་ཆེ་མཐོང་དང་གུས་ཞབས་སྒང་ནས་ཚང་མས་དཀའ་ལས་ལ་མ་འཛེམས་པ་འདིར་ཕེབས་པ་ལ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་གི་ཡོད། འདིའི་རྗེས་ལ་འདི་ཀླུ་ཚང་སྦྲ་ནག་པ་གི་སྤྱིར་བཏང་ཡིན་ན་ལང་ཚོའི་རྦབ་ཆུ་ཆ་ཚང་སྐྱོར་ཡ་རེད། དེ་ཡིན་ན་ད་ལས་རིམ་གི་ཆ་ནས་ཆ་ཚང་སྐྱོར་ཡ་གི་དུས་ཚོད་ཨ་ནི་འདང་གི་མི་འདུག་དེ་བྱས་ནས་ཨ་ནི་ཁོང་གི་ཨ་ནི་ལང་ཚོའི་རྦབ་ཆུ་གི་ནང་ལོགས་ནས་ཚན་པ་ཐུང་ཐུང་ཟིག་སྐྱོར་གི་རེད། ཨ་ནི་ཚང་མས་ཉམས་སུ་མྱོང་རོགས། ཨོ། ད་དེ་རིང་འདི་ང་ཚོ་ཕ་ཡུལ་མདོ་སྨད་གི་ཕུ་ནུ་མིང་སྲིང་སྤུན་ཟླ་ཚང་མ་2023གི་ལོ་འདི་མཉམ་འཛོམས་བྱེད་མི་དེ་ལས་ལོ་སར་ཟིག་གཏོང་ནོ་རང་ཉིད་ནང་ཧ་ཅང་དགའ་གི་ཡོད་ལ། དགའ་བ་དང་མཉམ་དུ་ཁྱེད་རྣམ་པ་ཚང་མ་ལོ་སར་ལ་བཀྲ་ཤིས་བདེ་ལེགས་ཞུ་གི་ཡོད། དེ་རིང་འདི་ཡ་ཨ་ནི་ཆོལ་ཁ་ཁག་དང་ད་ག་ནང་བཞིན་སྐུ་མགྲོན་རྣམ་པ་མང་པོ་ཞེ་པོ་ཅིག་ཕེབས་ཤག་མདོ་སྨད་ཀྱི་ལོ་སར་དེ་ལ་བརྩི་མཐོང་ཆེན་པོ་ཞེ་པོ་ཅིག་བྱས་ནས་དེ་ཕེབས་པ་དེ་ང་ཚོ་ཚང་མ་ཡ་རྡོག་རྩ་གཅིག་སྒྲིལ་བྱེད་དགོས་ཀྱི་ཡོད་པ་དང་། བོད་མི་གཅིག་པ་ཡིན་པ་དང་ག་དུས་ཡིན་པ་ཡིན་ན་ཡང་ གོང་ས་སྐྱབས་མགོན་ཆེན་པོ་མཆོག་གིས་བཀའ་སློབ་གང་གནང་བ་འོ་དེའི་འོག་ལ་ཤར་བསྐྱོད་བྱེད་མཁན་གཅིག་པ་གཅིག་ཡིན་ཟེར། དེ་འདྲའི་གི་འདུ་ཤེས་ཀྱི་ཐོག་ནས་སྐུ་མགྲོན་རྣམ་པ་ཕེབས་པ་དེ་ལ་ཡང་བཀྲ་ཤིས་བདེ་ལེགས་ཞུ་བ་ཡིན། ད་ང་ཚོ་ཨ་ན་བོད་རིགས་ཚང་མ་རྡོག་རྩ་གཅིག་སྒྲིལ་ཡིན་དུས། ང་ཚོ་མནའ་མ་དང་མག་པ་མདོ་དབུས་ཁམས་གསུམ་ན་ཡོད་པ་སོང་ཙང་། ད་རེས་ཇོ་རིན་པོ་སྐྱིད་པོ་དྲང་མོ་བྱུང་། ཁྱོད་ཚོ་ཚང་མ་ལོ་འདིར་ཕེབས་པ་དེ་སེམས་གཏིང་ནས་དཀོན་མཆོག་གསུམ་བཀྲ་ཤིས་བདེ་ལེགས་ཞུ་བ་ཡིན་ད། རྒྱ་གར་ན་ཡོད་ཚ་ཚོ་རྒྱུ་རྩིས་པ་ཟིག་ག་ཨ་ཁ་མ་ཟིག་གི་མྱིང་ཡོད་ནི་རེད་ད་ར། མེ་ཀོ་གཅིག་ཡོང་ཁྱེར་སོང་ཡིན། ང་མི་ལོ་དྲུག་རྒྱབ་བཏང་ཟེར་གི་བ་གི་ཅག་ཅག་གོ་རྒྱུ་མེད་འདི་ཙོག་སོང་ནོ། རེད་ད་ར། 2003 གི་ལོ་འདི་ད་ཁྱེད་རྣམ་པ་གིས་བསྐྱར་དུ་དགྲ་ནག་གསོན་འདྲེ་ཟེར་གོ་འདི་དེ་ར་གང་ནང་ནས་ངོས་འཛིན་ནས་ཐུབ་སོང་དུ། ཁྱེད་ཚོ་ར་སྒྱུ་རྩལ་ལ་དགའ་ནོ་དག་རེད། དེ་རིང་འདི་ནས་ངས་དཔལ་དོན་གྲུབ་རྒྱལ་གི་སྙན་གྲགས་ཆེ་བའི་ལང་ཚོའི་རྦབ་ཆུ་ཟེར་གོ་ནོ་འདི། མྱི་མང་ང་ཟིག་གི་ཤེས་པའི་ཐོག་ནས་གྱེར་འདོན་ཡོད་གོ་འདི་ར། མྱི་མང་ང་ཟིག་གི་འདི་འགྲེལ་བཤད་ད་ཡང་ན་གྱེར་འདོན་དུ་རང་གི་མྱིང་གི་ཆེད་དུ་བཀལ་གོ་འདི། དྲང་མོ་བཤད་ན་ང་སྙན་ངག་པ་ཟིག་མིན། ང་མཁས་པ་ཟིག་མིན་འདྲ་ར། འདི་གི་བརྩམས་ཆོས་འདི་བོད་ཆོལ་ཁ་གསུམ་ར་འུ་ཚོ་མི་རབས་ནས་མི་རབས་ད་རང་ཚོ་ཁ་འདོན་ལྟར་ཡི་གེ་གི་འདོན་གོ་ནོ་དེ་མོ་ཟིག་ཀློག་ནོ་སྟབས་གི་འདི་སྒྱུ་རྩལ་གི་དོན་སྙིང་ཕུན་སུམ་ཚོགས་པ་ཟིག་ཡོད་ཀྱི་རེད། དེ་ཐོག་ནས་དཔལ་དོན་གྲུབ་རྒྱལ་ཟེར་གོ་འདི་གི་ཁ་ཤས་གི་གཅན་ཚ་ནས་ཟེར་གོ་གི། ཁ་ཤས་གི་རེབ་གོང་ནས་ཟེར་གོ་གི། ཡིན་ན་ཡང་ཁོ་ས་ཆ་གང་ནས་ཡིན་ན་ཡིན། གང་ལྟར་འདི་བོད་ཁ་བ་གངས་ཅན་གི་དུས་རབས་གསར་བ་གི་སྙན་ངག་ཆེན་མོ་སྟབས་གི། ངས་ཁུར་གི་སྙན་ངག་འདི་ར་ཁུར་གི་བརྩམས་ཆོས་འདི་བོད་གངས་ཅན་ལ་བཞག་ནོ་སྟབས་གི། ད་དེ་རིང་ངས་འདི་ནས་དགྲ་ནག་གསོན་འདྲེ་གི་མྱིང་ཐོག་ནས་ངས་ཞིག་གྱེར་རྒྱུ་ཡིན། སྔོ་ཞིང་བསངས་པའི་ནམ་མཁའ། དྲོ་ཞིང་འཇམ་པའི་ཉི་འོད། ཡངས་ཤིང་ཆེ་བའི་ས་གཞི། མཛེས་ཤིང་སྡུག་པའི་མེ་ཏོག། མཐོ་ཞིང་བརྗིད་པའི་ལྷུན་པོ། ཨེ་མ། དེ་ལས་ཀྱང་ཉམས་དགའ་བ་ནི། མདུན་ཕྱོགས་ཀྱི་དོན་དངོས་གཟར་བོ་ན། ཆལ་ཆོལ་དུ་འབབ་པའི་རྦབ་ཆུ་རེད། ལྟོས་དང་། དབུ་བའི་རླབས་ཕྲེང་དཀར་ཞིང་དྲི་མ་མེད་ལ། འོད་ཀྱི་ཐིག་ལེ་ནི་རྨ་བྱའི་སྒྲོ་མདོངས། ནེ་ཙོའི་སྒྲོ་ཐུལ། ས་འོག་གི་རི་མོ། དབང་བོའི་བཞིན་རས། ཉོན་དང་། ཆུ་ཡི་བཞུར་སྒྲ་གསལ་ཞིང་སྙན་འཇེབས་ལྡན་ལ། ལང་ཚོའི་གླུ་དབྱངས་ནི་དྲི་ཟའི་གླུ། ཚངས་པའི་དབྱངས། དབྱངས་ཅན་ངག། ཁུ་བྱུག་གི་གདངས། ཀྱེ། འདི་ནི་རང་བཞིན་གྱི་རྦབ་ཆུ་དཀྱུས་མ་ཞིག་མ་ཡིན་ཏེ། འཇིགས་པ་མེད་པའི་སྙིང་། ཞུམ་པ་མེད་པའི་དཔའ། དར་ཞིང་རྒྱས་པའི་ལུས། མཛེས་ཤིང་ཚོར་བའི་རྒྱན། སྙན་ཞིང་འཇེབས་པའི་གླུ། འདི་ནི་བོད་གངས་ཅན་གྱི་གཞོན་ནུ་རྣམས་ཀྱི་ལང་ཚོའི་རྦབ་ཆུ་རེད། འདི་ནི་བོད་གངས་ཅན་གྱི་དུས་རབས་གསར་བའི་ལོ་རབས་80འི་བོད་རིགས་གཞོན་ནུ་རྣམས་ཀྱི་གསར་གཏོད་ཀྱི་སྙིང་སྟོབས། འཐབ་འཛིང་གི་ཉམས་འགྱུར། ལང་ཚོ་ཡི་གླུ་སྒྲ་རེད། ལང་ཚོ་ཡི་རྦབ་ཆུ་ཡ། ཁྱེད་ལ་འཇིགས་པ་མེད་པའི་སྙིང་སྟོབས་དང་། ཞུམ་པ་མེད་པའི་སྤོབས་པ། ཉམས་པ་མེད་པའི་ཟིལ་ཤུགས། འཛད་མཐའ་མེད་པའི་སྟོབས་ཤུགས་འདི་ལྟ་བུ་ཞིག་ཇི་ལྟར་རྒྱས་པ་ཡིན། ཐུགས་རྗེ་ཆེ། 我们。ཨ་